ເຫັນແລ້ວແມ່ນບໍ່? ນັ້ນ ນິຈະຕາກໍວ່າເຫັນແລ້ວ ຜູ້ນັ້ນກໍວ່າເຫັນແລ້ວ ຜູ້ນີ້ກໍເຫັນແລ້ວ. ແລ້ວລາວກໍບອກວ່າລາວເປັນຊາວພຸດ ລຸງກໍບໍ່ໄດ້ວ່າອະໄລ ແຕ່ການກະທຳເຊັ່ນນີ້ນະ ມັນສະແດງເຖິງອະໄລ? ເຮົາກໍຕ້ອງຕັ້ງຄຳຖາມກັນໜ່ອຍ ລາວເຫັນດີໄໝ ເຫັນພ້ອມໄໝ ທີ່ຈະສົ່ງໂດຣນໄປໃຫ້ເຂົາໄປຂ້າຄົນນີ້ນະ ເອົາດາບໄປໃຫ້ເຂົາໄປຕັດຄໍຄົນນີ້ນະ ລາວເຫັນດີໄໝ? ຄົນໄມ່ໄດ້ທຳອະໄລແກ່ຄຸນນະ ເຂົາໄມ່ໄດ້ເປັນສັດຕູປະເທດໄທນະ. ມັນໝາຍເຖິງອະໄລ? ມັນໝາຍເຖິງອະໄລ? ມັນກໍເສຍຫາຍຊັ້ນຕົວະ. ລຸງບໍ່ເວົ້ານີ້ ໂລກເຂົາກໍເວົ້າແລ້ວ. ລຸງເອົາມາໃຫ້ເບິ່ງຊື່ໆ ລຸງບໍ່ຮູ້ດອກ. ແຕ່ລຸງເຫັນນີ້ ລຸງເອົາມາເວົ້າ ມາຕັ້ງຄຳຖາມນີ້ນະ. ໂລກເຂົາເວົ້າກັນເບິດໂລກເລີຍນີ້. ຄັນຄືປະເທດລາວນີ້ ໂອ້ຍ ອັນນັ້ນປະນາມມັນເບິດມື້ນັ້ນ. ອັນນີ້ປະເທດໄທ ອັນນີ້ນະ ປະເທດທີ່ມີເສລີພາບ ມີປະຊາທິປະໄຕ ມີກຽດສັກສີ ໄມ່ທຳໃນສິ່ງທີ່ໄມ່ສົມຄວນ ລາວກໍສະໜັບສະໜູນມາຕະຫຼອດ. ບາດນີ້ປະຕິວັດ ນີ້ມັນເໝືອນການສວມສິດມາກກວ່າ. ຮະ? ຄັນຊັ້ນໂຈນກໍມາເອົາຊື່ເຈົ້າໄປລັກຄົນໃນບ້ານກໍຊິໄດ້ບໍ່? ສວມສິດແບບນັ້ນກໍໄດ້ບໍ່? ລຸງສຸນທະລາຊິເອົາໜ້າລຸງມາວ່າ ຂ້ອຍນີ້ຄົນໄທເດີ ຂ້ອຍຊິໄປເອົາໄປເຮັດເລື່ອງບໍ່ດີເດີນີ້ເດີ ເຈົ້າກໍຊິຍອມບໍ່? ສຸນທະລາກໍ ເຈົ້າໄປຄິດເບິ່ງ. ຂ້ອຍອ້າງວ່າຂ້ອຍເປັນຄົນໄທ ແລ້ວຂ້ອຍກໍສວມສິດ ເຈົ້າກໍຊິໃຫ້ບໍ່? ເຈົ້າກໍຊິເຊັນບໍ່? ຂ້ອຍຢາກຖາມແດ່ ເຈົ້າຊິເຊັນບໍ່ແນວນັ້ນນະ? ມັນບໍ່ແມ່ນເລື່ອງນ້ອຍເດ້ ມັນເປັນເລື່ອງໃຫຍ່ເດ້ນີ້ເດ້. ແລ້ວບາດນີ້ເຈົ້າເຫັນໃນສິ່ງທີ່ບໍ່ຊອບບໍ່ຄວນ ເຈົ້າກໍງຶ້ມງ່ຳເບິດ ອັນນັ້ນເບິດ. ຜົນກະທົບມັນຊິມາທີຫຼັງໄດ໋ພີ່ນ້ອງ. ຄື້ນໃຕ້ນ້ຳມັນຊິອອກມາໄດ໋ພີ່ນ້ອງ. ຄວາມບໍ່ດີມັນຊິພຸ່ງຂຶ້ນມາໄດ໋ ຄັນເຈົ້າໄປເລິກຫຼາຍນະ. ເອົາລະ ອັນນີ້ກໍຈະແມ່ນບໍ່ແມ່ນກໍໄປກວດເອົາເດີ ໄປກວດເອົາ. ລຸງເວົ້າໃຫ້ຟັງຊື່ໆ ແຕ່ວ່າລຸງນີ້ເສຍໃຈ ເສຍໃຈທີ່ມັນເປັນແບບນັ້ນ ເສຍໃຈທີ່ເຮົາເປັນຄົນພຸດທະສາສະໜາ ມີສິນຫ້າ. ສະແດງວ່າພວກທີ່ເຊັນ ພວກທີ່ເຫັນດ້ວຍ ບໍ່ມີສິນຫ້າ ຈົບ. ພວກບໍ່ມີສິນຫ້າ ລຸງກໍບໍ່ຢາກເວົ້ານຳດອກ ບໍ່ຢາກເວົ້ານຳປານໃດ. ບໍ່ມັກໜ້າໄວ້ຫຼັງຫຼອກ ລຸງບໍ່ມັກ. ລຸງມັກຄວາມຖືກຕ້ອງ ລຸງໂປຣໂມດຄວາມຖືກຕ້ອງເທົ່ານັ້ນ ໂປຣໂມດຄວາມຈົບຄວາມງາມເທົ່ານັ້ນ. ຄວາມບໍ່ຖືກຕ້ອງບໍ່ເຫັນດີນຳ. ສະບາຍດີເມຄາ ສະຫວັດດີຄັບ. ດັ່ງນັ້ນພີ່ນ້ອງທີ່ໄດ້ຮູ້ແລ້ວວ່າມັນເກີດແບບນີ້ ມັນເກີດໄດ້ຍັງໄງໄມ່ຮູ້ເນາະ. ເອົາເທົ່ານີ້ ມາເວົ້າເລື່ອງຣັດເຊຍອີກຄືນ. ຄັນຣັດເຊຍຕາຍໄປ ບັກທອງລຸນຊິຢູ່ໄດ້ບໍ່? ຈີນຕາຍໄປ ບັກທອງລຸນຊິຢູ່ໄດ້ບໍ່? ເວົ້າເລື່ອງອີຣານ ເບິດທຸກຄົນກໍເວົ້າວ່າອີຣານບັກໜວດແບ້ຍອມແລ້ວວ່າຊັ້ນ. ຍອມແບບໃດ? ລຸງບໍ່ທັນໄດ້ຟັງນີ້ ມັນຍອມແບບໃດ? ລຸງຢາກຮູ້ດຽວນີ້ນະ. ຈັກໜ່ອຍວາງປຶບນີ້ ຊິເຂົ້າໄປເບິ່ງຂ່າວອີຣານ ມັນຍອມແບບໃດ? ມັນໄປບໍ່ລອດຕິ. ອາເມລິກາເຂົາຊິເຮັດແທ້ເດ້. ມັນກໍຈຳເປັນແລ້ວ. ຄັນມັນຍອມ ມັນຕ້ອງປ່ຽນການປົກຄອງບໍ? ຫຼືຍອມແລ້ວ ມອບອັນນັ້ນອອກໄປແລ້ວ ແຕ່ຕ້ອງຈັດການບໍ? ເຂົາຊິຖອນບໍ ອາເມລິການີ້ນະ? ອ່ານມາລະ ແປມາລະວ່າຈີນສົ່ງອອກໂດຣນໄປຣັດເຊຍຜ່ານໄທ ເພື່ອຫຼີກລ່ຽງການຄວ່ຳບາດ. ທຳໄດ້ຍັງໄງລະ? ເຟກນິວຫຼືບໍ່ເຟກ? ເຟກຫຼືບໍ່ເຟກບາດນີ້ນະ? ຕາຕະລາ ມັນເຟກເຫຼີ? ວ່າແລ້ວ ພັດວ່າ ໂອ້ຍ ຕັດຕະນາ ບາດນີ້ວ່າຈັ່ງໃດເຈົ້າ? ເພື່ອຫຼີກລ່ຽງການເຂົ້າບາດ ກໍມີການສົມຮູ້ຮ່ວມຄິດກັນຕົວະ ຄືຂ້ອຍຊິຂົນຢາບ້າເຂົ້າປະເທດເຈົ້ານີ້ນະ. ເຈົ້າກໍເປີດທາງໃຫ້ຂ້ອຍ ຫົວໜ້າດ່ານກໍເປີດທາງໃຫ້ຂ້ອຍ ຂ້ອຍກໍເອົາເຂົ້າມາ. ແລ້ວມັນຊອບທຳໄໝລະ? ມັນຖືກຕ້ອງໄໝລະ? ເຂົາໄມ່ໄດ້ຄວ່ຳບາດຈີນ ແຕ່ເຂົາຈະຄວ່ຳບາດໄທນະ. ໂອ້ ເພິ່ນກໍຊິສະແດງວ່າຕອບໂຕ້ຄືບັກອັນ ສີຖະໜົນໄຊອີກແລ້ວ ເຈົ້າທາດຕະລາເຈົ້າ. ເຈົ້າຈະໄປວ່າເຈົ້າບໍ່ໄດ້ຜະລິດ ເຈົ້າບໍ່ໄດ້ຜະລິດ ແຕ່ເຈົ້າເອົາສົ່ງອອກແທນເຂົາ ເຈົ້າເປັນຕົວແທນຈຳໜ່າຍ ຄືຢາບ້ານີ້ນະ ມັນບໍ່ແມ່ນຂອງເຈົ້າ ແຕ່ເຈົ້າເອົາມາຈຳໜ່າຍ ມີໂທດໄໝລະ? ຄົນໄມ່ໄດ້ຜະລິດ ແຕ່ເຈົ້າເອົາມາຈຳໜ່າຍ ເຈົ້າກໍຍັງຕິດຄຸກຢູ່ດີ. ຈະວ່າຍັງໄງ? ຢາບ້າຄຸນໄມ່ໄດ້ຜະລິດເອງ ຄຸນຮັບມາຈຳໜ່າຍ ຜິດໄໝ? ຜິດຄັບ. ຄຸນໄມ່ໄດ້ຈຳໜ່າຍ ແຕ່ຄຸນຂົນສົ່ງມາ ຜິດໄໝຄັບ? ຜິດຄັບ. ຄຸນສົມຮູ້ຮ່ວມຄິດກັນໝົດ ຜິດຄັບ. ອ້າວ ເອກະຊົນທຳເອງໄມ່ໄດ້ ຖ້າລັດໄມ່ອະນຸຍາດທຳໄມ່ໄດ້. ເອກະຊົນໃນໄທເປັນລັດຄວບຄຸມໝົດ ຜ່ານສາຍຕາໄມ່ໄດ້. ຈະໄປຖິ້ມໂທດໃສ່ເອກະຊົນຄົນດຽວໄມ່ໄດ້. ເອກະຊົນໃຄລະມີອຳນາດເກີນໄປລະ? ໃຊ່ ເມຄາ ຊື້ຂອງໂຈນກໍຜິດ ຮັບຂອງໂຈນມາກໍຜິດ. ອ້າວ ທຳໄມເຈົ້າໃຫ້ຈີນມາເປີດບໍລິສັດໃນໄທ ແລ້ວເຈົ້າໄມ່ໄດ້ຕວດ ຫຼືວ່າເຂົາສົ່ງອະໄລ ເຂົາຄ້າອະໄລ? ອໍ ຄັນຊັ້ນຜົມກໍຢາກໄປຕັ້ງໄດ໋ເນາະ ຄັນເປັນແບບນີ້ຢາກຕັ້ງໄດ໋ ຜົມກໍໄດ້. ໃຫ້ລຸງໄປຕັ້ງໄດ້ບໍ່ບໍລິສັດນີ້ນະ? ລຸງເປັນຄົນລາວນີ້ນະ ຊິໄປຕັ້ງບໍລິສັດໃນໄທນີ້ນະ ຊິໄປຄ້າຂາຍອາວຸດນີ້ນະ ຄ້າຂາຍໂດຣນສົ່ງອອກໄປໃຫ້ຣັດເຊຍມັນລວຍນີ້ນະ ໄດ້ບໍ່? ຄົງຈະຍາກນະ. ຄັນອັນໃດບໍ່ດີແລ້ວແມ່ນຄົນຈີນ ຫຼືຄົນເທົາ ໄທກໍເປັນໄທເທົາ ຈີນກໍຈີນເທົາ ຄັນມັນບໍ່ດີນະ. ກໍບໍ່ຮູ້ແລ້ວ ເສັດໃຜກໍບໍ່ຮູ້ແລ້ວ ລຸງບໍ່ຮູ້ໄດ໋ ເສັດໃຜໃດນະ. ລຸງມີຕັ້ງແຕ່ບອກວ່າ ເອີຍ ເສຍໃຈນັ້ນແຫຼະ ລຸງນະ ບໍ່ຈັກວ່າໃຜໃດຊິເອົາໄປເຮັດຫຍັງແຫຼະ. ຝ່າຍຄ້ານກໍຊິເຫັນຢູ່ບໍ່ນໍ? ຊິໄດ້ຍິນຢູ່ບໍ່ນໍ? ຄັນຝ່າຍຄ້ານໄດ້ຍິນແລ້ວຊິເອົາໄປເຮັດຫຍັງລະ? ກໍບໍ່ຮູ້ອີກ ລຸງກໍໄດ້. ຂອບໃຈ ຢ່າງໜ້ອຍກໍຍອມຮັບວ່າມີຈິງເນາະ. ຂອບໃຈເດີຕາຕະລາດ ຢ່າງໜ້ອຍເຈົ້າກໍຍອມຮັບວ່າມີຈິງ. ເຈົ້າແຖໄປກໍບໍ່ໄປໄກດອກເນາະ. ເປັນເລື່ອງຈິງແລ້ວບາດນີ້ ກາຍເປັນເລື່ອງຈິງ ຈາກເລື່ອງເຟກກາຍເປັນເລື່ອງຈິງ ມີຈິງ ແຕ່ຖືກຫຼືຜິດຍັງເປັນອີກເລື່ອງໜຶ່ງ. ເອົ້າ ແນວໃດກໍຕາມພີ່ນ້ອງ ມື້ນີ້ຂ້າພະເຈົ້າເມື່ອຍແລ້ວ ເວົ້າກັບຕາຕະລາດນີ້ເມື່ອຍຫຼາຍແລ້ວມື້ນີ້ ຊິຈົບໂຕນີ້ແຫຼະ ບໍ່ຢາກເວົ້າຕໍ່ແລ້ວ. ມັນເມື່ອຍນຳອັນພວກໄປຂາຍໂດຣນໃຫ້ລະ ໄປຂ້າຄົນນີ້ແຫຼະ ເສຍຫາຍເນາະ ທະນະພອນເນາະ ເສຍຫາຍໜັກ. ດັ່ງນັ້ນລາວແດງ ຄັ້ງນີ້ຄັນອີຣານຈົບລົງໄປ ຄິວບາຈົບລົງໄປ ລາວເຮົາຕຽມຕື່ນເດີພີ່ນ້ອງເດີ ຕຽມຈັບມືຖືແຂນ. ຕາຕະລາກໍວ່າແມ່ນ ເປັນໄປຕາມນັ້ນເນາະ ເປັນເຫດເປັນຜົນ ຜົມວ່າເປັນໄປຕາມນັ້ນ. ຂອບຄຸນມາກຄັບ. ຝ່າຍຄ້ານຊະນະເລືອກຕັ້ງ ຍັງຕັ້ງລັດຖະບານໄມ່ໄດ້ ຈະເອົາອະໄລມາຢູ່? ຄືຢູ່ເມຄາເວົ້າ ແນວໃດກໍຕາມ ສູ້ນະຄັບ ພາກັນສູ້ລູກຫຼານ ຍອມຮັບຄວາມຈິງກັນນັ້ນແຫຼະດີກວ່າເນາະ. ຂອບອົກຂອບໃຈຫຼາຍໆເດີ. ຄົນລາວເຮົາຕ້ອງຕຽມນະ ຢ່າຊິລໍຖ້າອັນອື່ນໃນເຫດການຕອນນີ້. ໂລກມັນກຳລັງຜັນໄປຢ່າງວ່ອງໄວ ມັນວິວິດໄປຢ່າງວ່ອງໄວ. ຖ້າລັດອີຣານລົ້ມລົງໄປ ເວເນຊູເອລາເບິດໄປແລ້ວ ຄິວບາໄປແລ້ວ ລາວເຮົາຕຽມອາເມລິກາຊິເຂົ້າໃສນໍ? ອາເມລິກາຊິມາໃສນໍ? ຮ່ວມມືກັບມະຫາອຳນາດເຂົາເດີ. ລຸງນີ້ກໍຊິໄປນຳມະຫາອຳນາດເພິ່ນນີ້ແຫຼະ ໄປນຳພວກປະຊາທິປະໄຕນີ້ແຫຼະ ໄປນຳພວກເສລີນີ້ແຫຼະເນາະ. ຂອບອົກຂອບໃຈຫຼາຍໆ ມື້ນີ້ເມື່ອຍນຳເລື່ອງນີ້ ຖຽງເລື່ອງນີ້ດົນຫຼາຍແລ້ວກໍລືມ. ເອົ້າ ໄປຄົ້ນຄວ້າ ຢາກຊອກຂ່າວວ່າອີຣານມັນເປັນຈັ່ງໃດເນາະ. ຟ້າວຢາກໄປເບິ່ງຂ່າວ ບໍ່ແມ່ນຫຍັງດອກ ມາເລົ່າສູ່ຟັງເທົ່ານີ້ແຫຼະມື້ນີ້ນະເນາະ. ຂອບອົກຂອບໃຈຫຼາຍໆ ໂຊກດີເບິດທຸກຄົນ ພົບກັນມື້ອື່ນ. ຂອບໃຈອາມິໂກ Thank you. Good night. See you tomorrow. Bye bye. ຝັນດີທຸກຄົນ.